ଦିଖାନା, ଲେ ପକଡ଼। ପକଡ଼। ହ୍ୟାଲୋ ଫ୍ରେଣ୍ଡସ୍, ଆମେ ଏବେ ଟ୍ରେନ୍‌ରେ ବସି ଅଛୁ। ए, कुछ बोलो ना। ए, कुछ बोलो ना। हेलो बोलो। हाय। कहाँ जा रहे हो? बताओ, कहाँ जा रहे हो? जहाँ मन। उन लोग बहुत शर्म कर रहे हैं, नहीं बोल रहे हैं। ठीक है, ट्रेन स्टार्ट होता है तब मैं। ଏ ଦେଖ ରେ, दोनों बीमारी लग रहे हैं। देखो, हम लोग को बोर लग रहा है, हम लोग लूडो खेल रहे हैं, लेकिन हमारा आंटी को सोना है। बोल, सामने बोल। मुझे नहीं दिखाओ, मुझे नहीं दिखाओ। दीदी, तुमको क्या प्रॉब्लम है? मेरे को नींद आ रहा है। କଲା ଦିଶୁଛ ଦିଦି, ବିଶ୍ୱାସ କର, କଲା ଦିଶୁଛ। ଗଗନ ବହୁତ ଗୋରା ଦିଖୁଛେ। ବିକାଶ सबसे गोरा। मैं बहुत सुंदर हूँ। ଦିଦି, ବିଶ୍ୱାସ କର, କାଲି ଦେଖ। इसको हम लोग छक्का करके भेजेंगे, पैसा लेके आएगा ये। कैसे मांगेगा पैसा, बता ना गगन। बता, बता, जैसे कि वो एक कस्टमर है तेरा और तू कैसे बिहेव करेगा? ढन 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 करवा। तू कौन सा दुख में है? आंटी। आंटी। उसको नींद लग रहा है कि वो नींद के दुख में है। ए, चुप ना। एक मिनट, अंकल को जाके मांग के आने। वो बग्गी छोड़ के जा। Sorry guys, ignore my face. ଆମେ ଭୁତନୀପଡ଼ାର ମାଇଝି ବସୁଛୁ। ଆଉ ପୁରା ଯେନୁ କୁଡ଼ା ପେଟି ପୁଟା କରି ଆନିଛୁ। ଆଉ ବହୁତ ଟାଇମ୍ ହେଇଗଲାନ, ଆମେ ଏବେ ତକ୍ ବି ନାଇଁ ପହଞ୍ଚି ପୁରୀନୁ। କାଣା କର୍ମା? ବହୁତ ଟେନସନ୍। ଖାଲି ତ ଜଗିଛୁ କେତେବେଲେ ଯିମୁ ଆଉ ଯାଇ ସାରିଲେ ଆପଣମାନକେ ଦେଖାମୁ ଆମେ କାଣା କାଣା କରୁଛୁ। ସେଥିର୍ଲାଗି ଭିଡ଼ିଓକେ କାଣା? ଭିଡ଼ିଓକେ କାଣା? ଭିଡ଼ିଓରେ ଅଟକି ଥାଅ। ଲାଷ୍ଟ ତକ ଦେଖ। ଦାମିନୀ, ହାଏ ବୋଲ। କାଣା ଗୋଟେ କହ। କିଛି ନାଇଁ। କିଛି ନାଇଁ। ଠିକ୍ ଅଛେ, ଆମର ଭିଡ଼ିଓରେ କଣ୍ଟିନ୍ୟୁ କର। କେନ୍ତା କାଣା ଏକ୍ସପିରିଏନ୍ସ ରହେଲା କହ? ବହୁତ ବେକାର। बेकार बोल रही है। रुकेगा नहीं। ବସି ବସି ମୋରଟା ଜୁକି ଗଲା ଲେକିନ। और नीनी, आपका? ବହୁତ ବଢ଼ିଆ ରହେଲା। ଆଉ ଏନ୍ତା ଟ୍ରିପ୍ ମୁଇଁ ପାଞ୍ଚଟା କରିବି। नीनी, नीनी बोल रही, ସରି, ଦାମିନୀ ମ୍ୟାଡ଼ାମ, କେନ୍ତା କାଣା ଏକ୍ସପିରିଏନ୍ସ? ସେ ଏତେ ଭଲ୍ ହେଇଛେ ଯେ ପାଟିରେ କଥା ନାଇଁ ବାହାରବାର୍। ଆଉ ଏବେ पता है। मेरे को नहीं मिल रहा है। और क्या दिखाई? वो क्या दिखाई? नहीं पता। इन दोनों देखो खा रहे हैं। हेलो गाइस, हम लोग अभी पुरी पहुंचने ही वाले हैं और 1 मीटर बाकी है। ଓ ସରି, ମୁଇଁ ହିନ୍ଦୀ ଆଉ ସମ୍ବଲପୁରୀ ଘାଣ୍ଟି ଘୁଣ୍ଟା ଦଉଛେଁ, ଶୁନି ପକାବ, ସରି। ଆଉ ବିକାଶ, କାଣା ଲାଗଲା, କେନ୍ତା ଲାଗଲା, ବିକାଶ ଟିକେ କହବା। ନାଇଁ କହେ ଥାଇ ଦେରେ, ଆଉ ହେଟା। बस मेरे को ही दिखा रहा है बे। ये ऐसे क्यों कर रहा है? टेढ़ा कितना बार बोलूं? हाय गाइस, हम लोग पहुंच गए फाइनली। जय जगन्नाथ। तेरी बहन भाग गई। अभी हम लोग रूम में पहुंच गए हैं। बहुत मुश्किल के बाद एक ठो हम लोग को रूम मिला। रूम ଆମକୁ ଗୁଟେ ମିଲଲା। ଏବେ ଆମକେ ବହୁତ ଭୋକ କରୁଛେ, 4 ବାଜବାର ଲାଗି ବସଲାନ, ହେଥିର୍ଲାଗି ଆମେ ଏବେ ଖାଇ ଯାଉଛୁ। होई, मैं थोड़ा हिंदी आधा बोलती हूँ, ओड़िया आधा बोलती हूँ, संबलपुरी, जिसको देखना है देखना। और आगे रहिए, हम लोग अभी होटल जाएंगे, ढूंढेंगे किधर अच्छा मिल रहा है। कैसे बनाने पे? हाँ, वैसे वाला भी करो। ये हमारी जैस्मिन नानी, ये दामिनी, बाकी सब। ये दिन भर रेडी होते रहती है बस। ये जैस्मिन दिन भर रेडी होते रहती है। अबे दिन भर कहाँ रेडी? तू स्टाइल मार रहा है। चलो। ए, 5 बज गया, देखो। ଆଉ ଏବେ ଆମେ 1 ଘଣ୍ଟା ବ୍ରେକ୍। ଏଇଟା ହେଇଗଲାଣି ସନ୍ଧ୍ୟା ଟାଇମ୍। ସନ୍ଧ୍ୟା କ'ଣ, ଏଇଟା ରାତି ହେଇଗଲାଣି, 8 ବାଜିଗଲାଣି। ଆମେମାନେ ଯାଇଥିଲୁ ସମୁଦ୍ରକୁ ଗାଧେଇ। ଗାଧେଇକି ଜଷ୍ଟ, ମାନେ ଗାଧେଇ କ'ଣ, ଏମିତି ବୁଲିଲୁ, ଗାଧେଇଲୁ, ତାପରେ ସମସ୍ତେ ଏନ୍ଜୟ କଲୁ। ତାପରେ ଆସିକି ରୁମ୍ରେ ସମସ୍ତେ ଗାଧେଇଲୁ। ଗାଧେଇକି ଏବେ ରେଡ଼ି ହେଇଛୁ, ପୁଣି ବିଚ୍ ଯିବୁ, ଏମିତି ଖା ପିଆ କରିବୁ କ'ଣ, ତାପରେ ବୁଲିବୁ ଟିକେ, ରାତିର ଖାଇବା ଖାଇବୁ, ଦେନ୍ ରୁମ୍କୁ ଆସିବୁ ଆଉ ଶୋଇବା, ଆଉ ପୁଣି କାଲି ଯିବା ମନ୍ଦିର। ଇଟା ହଉଛେ ମୋର୍ ଲୁକ୍, କେନ୍ତା ଲାଗୁଛେ କହ? बोलो। ये है नीनी का गेटअप। गेटअप कुछ नहीं है, बस सिंपल सा। हाँ, सिंपल सुंदरी सब है वो। और एक जन पूरा पागल जैसे सो गई है बेड पे। और पूरा रूम का हालत बेकार हो गया है, क्योंकि हम लोग ମାନେ ଓଡ଼ିଆ ହିନ୍ଦୀ ସବୁ ମିକ୍ସ ହେଇଯାଉଛେ ମୋର୍। ଆଉ ମୋର୍ ଭାଷା ଟିକେ ଏନ୍ତା ହବା, ସମ୍ବଲପୁରୀ ହବା, ଓଡ଼ିଆ ହବା, ହିନ୍ଦୀ ହବା, ଇଂଲିଶ ହବା, ସବୁ ହବା। ଯାଣା ବି ମୁଇଁ କହୁଛେ, ଆପଣମାନେ ଶୁଣୁନ୍ ଆଉ ମୋର୍ ସାଙ୍ଗେ ଏନ୍ଜୟ କରୁନ୍, ମୋର୍ ସାଙ୍ଗେ ଆଗକେ ଦେଖୁନ୍ ଭିଡ଼ିଓ। ଆଉ ଇଟା ଆମେ ମାନେ ବହୁତ କେଚେଡ଼ା କରିଦେଇଛୁ ରୁମ୍, କାଁ ନା ସଭେ ପାନି ହେଇକରି ବାହାରକେ ଆଇଲୁ ବୋଇଲେ ହେଟା କେଚେଡ଼ା ହେଇଯାଇଛେ। ये राक्षसी है, ये सब खाने आई है। ବର୍ତ୍ତମାନ ଆମେ ଏଠି ବସିଛୁ ଖାଇବା ପାଇଁ। ଦାମିନୀ, କ'ଣ ଖାଇବ ତମେ? ଚିଙ୍ଗୁଡ଼ି। मुझे अच्छा लग रहा है। हाँ, मुझे भी अच्छा। हवा, अच्छा लग रहा है। कुछ तो नहीं दिख रहा है इधर वर्तमान, कुछ अवेलेबल नहीं है। कितना दुकान है, अगर जगह नहीं है। इधर नहीं, गोल्डन बीच पे है। गोल्डन बीच पे। कहाँ आए हो तुम लोग? गुपचुप खाने। अब गुपचुप बन रहा है और इन लोग खाने आए हैं। और मेरे को दिखा, मेरे को दिखा। और ये हमारी जैस्मिन नानी। खाने आए हैं हम लोग गुपचुप। ये सुंदर सुंदर समुंदर का बीच। वो खाना है आज पूरी बीच। आइसक्रीम मैं खा लिए, फ़ोन पे काम नहीं किया, फिर किसको बोले हैं। और अभी ये मोमो खा रहे हैं, अभी फ़ोन पे काम करेगा कि नहीं, इसीलिए मैडम पहले से फ़ोन पे में डालना चालू कर लिए हैं। अभी पता नहीं, खा तो लेंगे, फिर नहीं होगा तो फिर किसी को कॉल करेंगे। फोन नंबर चल रहा है। देख लीजिए ये सब। हाय बोलो। हाय। अंकल, देखो। अभी हुआ ना? हाँ, उसके नेट पे हुआ है। नहीं चल रहा है नेट। मेरा को तो बता, क्या क्या खाए हम लोग? ଖାଇବାର ଅଛେ ମୋମୋ, ଇନୁ ଷ୍ଟଲ୍ ଅଛେ, ଇନୁ ଖାଇଦେବ। ବହୁତ ଭଲ୍ ଭଲ୍ ପିସ୍ ଦଉଛନ୍, ଭଲ୍ ଭଲ୍ ସବୁ। ବିକାଶ ବାଢୁଛେ ବିରିୟାନୀ। ଏ ବାଢ, ବାଢ ବେ। ପିଲାମାନେ ବି ବାଢ଼ି ଶିଖିଛନ୍। ଆମେ ଖାଇକରି ଫେର୍ ଥରେ ଦେଖା ଲାଗୁଛୁ। ହାଇ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆମେ ଏବିକା ବାହାରି ଯାଇଛୁ ମନ୍ଦିର ଯିବାର୍ ଲାଗି। ସକାଲୁ ସକାଲୁ ଭିଡ଼ିଓ କିଛି ନାଇଁ କରି ହେଲା, କାରଣ ନା ଆମେ ବହୁତ ତରତରରେ, କାଲି ବହୁତ ଟାୟାର୍ଡ ଥିଲୁ, ଆଇକରି ଟାୟାର୍ଡ ହେଇକରି ଶୋଇ ପଡ଼ିଥିଲୁ। ତାରପରେ ଏବେକା ଉଠିକରି ଗାଧି ଗୁଧା କରି ରେଡ଼ି ହେଇଯାଇଛୁ, ଆଉ ଆମେ ରୁମ୍ ବି ଛାଡ଼ିଦମୁ। ଆମର ବେଗ୍ ନେଇକରି ବି ପଲାମୁ, ଆଉ ହେନୁ ଦର୍ଶନ କରମୁ, ତାପରେ ଆମେ ଟ୍ରେନ୍କୁ ପଲାମୁ ଘରକେ ଯିବାର୍ ଲାଗି। ଦେଖ, ମୁଇଁ ତ ଏନୁ ରେଡ଼ି ହେଇଯାଇଛେ। ଆର୍ ମୋର୍ ବହେନ୍, ଆର୍ ରିନି, ये है गगन और एक घुसा है बाथरूम लेटरिन में। ଏବେ ଆମେ ରେଡ଼ି ହେଇଯାଇଛୁ। विकास आएगा। गाइस, लुक मेरा दिखा लेती हूँ। अकेला हो जाए तो बड़ी बात है, ठीक है। जानवर लोग पे अलाउ नहीं करते जो। ହାଏ ଗାଇସ୍, ଇ ଟୁକେଲ ବିତାଲ ହେ ଭିତରେ 20 ଘଣ୍ଟା ଗାଧୁଥିଲା। ଆଉ ହେତାକେ ଦେଖ, ହେ ବି ତାକେ ଦେଖୁଛେ, ହେ ବି ତାର ଆଖି ନାଇଁ ଦିଖବାର ପ୍ରଭୁ। ଆଉ ଇଟା ଆମେ ଏବେ ବାହାରମୁ। ଦେଖ ଇ ରୁମର ଅବସ୍ଥା କେନ୍ତା, ଦେଖ ଦେଖ। ହାଏ ଗାଇସ୍, ଆଉ ଫାର୍ଷ୍ଟ କଥା ସମସ୍ତଙ୍କୁ କହିବି ସରି କି ଆମେ ମନ୍ଦିର ଦେଖିପାରିଲୁନି, କିଛି ବି ନାହିଁ, କାହିଁକି ନା ଆମେ ଯେତିକି ଜଣ ଯାଇଥିଲୁ ପାଞ୍ଚ ଜଣ, ତିନି ଜଣ ଗୋଟେ ଅଲଗା ଜାଗାରେ ରହିଯାଇଥିଲୁ, ଆଉ ଦୁଇ ଜଣ ଅଲଗା ଜାଗାରେ। ଆମେ ବହୁତ ଖୋଜାଖୋଜି ବିସ୍ତର, ବହୁତ କିଛି ଏମିତି, ଟ୍ରେନ୍ ଲେଟ୍ ହେଇଗଲା, ଏପଟେ ସେପଟେ ହେଇକି ଆମେ ଆଉ ଭିଡ଼ିଓ ବନେଇନୁ। ଆଉ ଏବେ ଦେଖନ୍ତୁ, ସମସ୍ତେ ଶୋଇପଡ଼ିଛନ୍ତି। ଏ ନୂଆ ବୋହୂ ହେବେ, ନୂଆ ବୋହୂ ଶୋଇପଡ଼ିଛନ୍ତି। ଆଉ ସମସ୍ତଙ୍କୁ ମୁଁ ଦେଖାଉଛି। ସବ୍ ମୁହଁ ଖାପା ବାଲେ, ଆଉ ଜଣେ ଖାଲି ବିନା ମୁହଁ ଖାପା ବାଲେ ଅଛେ, ଆଉ ସବୁ ନାଇଁ ତ ମୁହଁ ଖାପା ବାଲେ ପୁରା ଶୋଇଛନ୍। ଛି, ଛି, ଛି। ହେ ପ୍ରଭୁ, ନୂଆ ବୋହୂ ମାଲା ଗୁଇଣ୍ଠା। ए नीनी, उसका उधर लात मार दी। ଆଉ ଏବେ ଆମେ ରେଢ଼ାଖୋଲ ପାର ହେଇସାରିଲୁଣି। ତାପରେ ଆମେ ପହଞ୍ଚିଯିବୁ ଆଉ ଦୁଇଟା, କମ୍ ସେ କମ୍ ଆମେ 11ଟା ଭିତରେ ପହଞ୍ଚିଯିବୁ ଆମ ଷ୍ଟେସନରେ। ଦେଖନ୍ତୁ, ଆମେ ଡ୍ରେସ୍ ବି ଚେଞ୍ଜ କରିନୁ, କିଛି ନାହିଁ, ଯାହା ପିନ୍ଧିଥିଲୁ ଛାପରି ମାପରି ହେଇକି ପଳେଇ ଆଇଛୁ। ହେଲା, ଗୋଟେ ଦିନ ପାଇଁ ଛପରି ବନିଯାଇଛୁ। ଆଉ ତାପରେ ଆମେ ପହଞ୍ଚିବୁ ଷ୍ଟେସନରେ, ତାପରେ ଅଟୋ କରିକି ଆମେ ଆମର ଯିବୁ ଭାରି। କ'ଣ କହିବି, ଏଇଠି ବ୍ଲଗ୍ଟା ଶେଷ ହେଉଛି, ଏଣ୍ଡ ହେଉଛି। ଆମେ 2 ଦିନରେ ଗଲୁ ଆସିଲୁ, ବହୁତ ତରତରରେ ଆସିଲୁ ଆମେ। ରାତି ଟ୍ରେନ୍ର ଆବାଜ ଆଉଛି, ସେଥିପାଇଁ ମୋର ଆବାଜ ଆସୁନଥିବ, ସେଥିଲାଗି ମୁଁ ये भाई, तू खा मेरे को। दामिनी, तू क्या पी रही है? दूध की चाय? ବୋଉ, ତମେ କ'ଣ ପିଉଛ? ମଦ। ମଦ। और तू क्या पी रहे हैं? ବୋଉ, ତମେ କ'ଣ ପିଉଛ? ଆମେ ଆସିକରି ଚା ପିଉଛୁ। हाँ, आधा दूर में नहीं है हम लोग कोई भी। Hello guys, I love you, bye bye, tata, good night.